ܐܝܬ ܠܗ ܚܕ eschatology ܩܪܝ ܠܗ، ܝܥܢܝ ܦܝܫܐ ܩܪܝܬܐ ܚܕ ܪܡܙܐ ܠܡܢܕܝܢ̈ܐ ܕܝܢܐ ܕܥܬܝܕ، ܝܗܘܐ ܒܪܡܙܐ ܠܥܒܪܬܢ ܠܐܘܪܫܠܡ ܐܒܕܝܢܝܬܐ، ܠܐܘܪܫܠܡ ܐܚܪܝܬܐ. ܩܐ ܒܘܬ ܕܐܗܐ ܐܕܝܘܡ ܫܡܥ ܠܢ ܓܘ ܐܘܢܓܠܝܘܢ ܚܙܐ ܠܢ ܩܕ ܡܫܝܚܐ ܡܢ ܩܕܡ ܕܐܬܐ ܥܒܪ ܓܘ ܐܘܪܫܠܡ ܒܕܐܗܐ ܙܘܚܐ، ܐܝܬ ܗܘܐ ܬܡܐ ܬܪܝ ܐܢܫ̈ܐ ܣܡܝ̈ܐ، ܐܢܝ ܡܩܘܘܚܐ ܝܢܐ ܘܒܐܡܪܐ: ܝܐ ܡܪܢ ܡܪܚܡ ܥܠܢ. ܒܘܬ ܕܐܗܐ ܡܫܝܚܐ ܡܢ ܩܕܡ ܥܒܪ ܠܐܘܪܫܠܡ، ܩܐ ܕܐܢܝ ܬܪܝ ܣܡܝ̈ܐ ܒܝܗܒܐ ܝܠܗ ܚܙܝܬܐ ܕܥܝܢ̈ܐ، ܦܬܚܐ ܝܠܗ ܥܝܢ̈ܐ. ܘܐܝܐ ܡܕܘܥܐ ܝܠܗ، ܡܠܘܦܐ ܝܠܗ ܩܐ ܕܝܢ ܩܕ ܐܝܡܢ ܐܚܢܢ ܥܒܪܚ ܠܡܠܟܘܬܐ، ܐܢ ܡܪܝܐ ܡܚܫܚ ܩܐ ܕܝܝ ܚܛܝܐ، ܩܕ ܥܒܪܚ ܠܕܐܗܐ ܡܠܟܘܬܐ ܐܒܕܝܢܝܬܐ، ܬܡܐ ܐܚܪܢܐ ܓܘܢ ܠܐ ܗܘܝ ܐܢܫ̈ܐ ܣܩܛ̈ܐ، ܐܢܫ̈ܐ ܣܡܝ̈ܐ، ܐܢܫ̈ܐ ܡܪ̈ܥܐ، ܐܢܫ̈ܐ ܕܐܝܬ ܠܗܘܢ سرطان، ܐܢܫ̈ܐ ܕܝܢܐ ܫܦܝܠܐ، ܐܢܫ̈ܐ ܕܐܝܬ ܠܗܘܢ blood pressure، ܐܢܫ̈ܐ ܕܐܝܬ ܠܗܘܢ ܡܪ̈ܥܐ ܦܪ̈ܝܫܐ ܦܪ̈ܝܫܐ، ܗܝܟ ܡܢܕܝ ܐܚܪܢܐ ܠܐ ܗܘܐ. ܟܠ ܡܢܕܝ ܒܬ ܗܘܐ ܓܘ perfection، ܒܬ ܗܘܐ ܓܘ ܟܡܝܠܘܬܐ، ܓܘ كمال. ܩܐ ܒܘܬ ܕܐܗܐ ܐܕܝܘܡ ܡܫܝܚܐ ܡܢ ܩܕܡ ܥܒܪ ܠܐܘܪܫܠܡ ܝܠܗ ܛܘܦܣܐ ܕܗܝ ܐܘܪܫܠܡ ܥܠܝܬܐ، ܩܐ ܕܐܢܝ ܬܪܝ ܝܗܒܠ ܠܗ ܒܣܝܡܘܬܐ، ܝܗܒܠ ܠܗ ܚܙܝܬܐ، ܩܕ ܡܠܦ ܩܐ ܕܝܢ ܩܕ ܐܘܦ ܐܚܬܘܢ ܐܝܡܢ ܦܝܫܝܬܘܢ ܡܘܥܒܪܐ ܠܡܠܟܘܬܐ ܝܢ ܐܘܪܫܠܡ ܥܠܝܬܐ، ܐܚܬܘܢ ܙܐ ܒܬ ܗܘܝ ܠܘܟܘܢ ܗܝ perfection، ܘܗܝܟ ܡܪܥܐ ܘܚܫܐ ܘܬܥܙܝ ܠܐ ܗܘܐ ܬܡܐ. ܘܡܢܕܝ ܐܚܪܢܐ ܩܕ ܐܕܝܘܡ ܒܚܙܝܐ ܝܘܚ ܐܗܐ ܥܒܪܬܐ ܠܐܘܪܫܠܡ، ܩܡܘܕܝ ܗܕܟܐ ܗܘܐ ܠܗ ܪܒܐ ܐܡܪܚ ܚܕ ܚܝܠܐ ܦܝܫܠܗ ܚܙܝܐ، ܘܐܢܫ̈ܐ ܟܠܗ ܡܪܐ ܕܐܘܪܫܠܡ ܥܘܓܒ ܠܗܘܢ، ܫܓܫ ܠܗܘܢ، ܫܘܪܐ ܠܗܘܢ ܐܝܟ ܗܣܬܪܝܐ ܗܘܝܐ، ܡܘܕܝ ܒܪܐ ܠܗ؟ ܡܫܝܚܐ ܬܪܝ ܓܗ̈ܐ ܐܚܪ̈ܢܐ ܡܢ ܩܕܡ ܥܕܢܐ ܥܒܝܪܐ ܝܠܗ ܠܐܘܪܫܠܡ. ܩܡܘܕܝ ܐܕܝܘܡ ܡܫܝܚܐ ܡܢ ܩܕܡ ܥܐܕܐ ܕܦܨܚܐ ܒܚܙܝܐ ܝܘܚ ܗܘܐ ܠܗ ܚܕ ܙܘܚܐ ܪܒܐ ܓܘܪܐ ܘܐܢܫ̈ܐ ܥܓܘܒܐ؟ ܒܘܬ ܬܪܝ ܡܢܕܝܢ̈ܐ. ܚܕ، ܝܠܗ ܪܒܐ ܐܢܫ̈ܐ ܐܬܝܐ ܝܗܘܘ ܩܐ ܥܐܕܐ ܕܦܨܚܐ، ܘܪܒܐ ܡܢܝܗܝ ܫܡܝܥܐ ܝܗܘܘ، ܐܝ ܕܬܪܝ، ܫܡܝܥܐ ܝܗܘܘ ܩܕ ܡܢ ܩܕܡ ܬܪܝ ܝܘܡܢ̈ܐ ܡܫܝܚܐ ܡܘܩܡ ܠܗ ܠܚܕ ܐܢܫܐ ܡܢ ܓܘ ܕܡܝ̈ܬܐ. ܗܘ ܕܝܠܗ ܫܡܗ ܠܥܙܪ، ܡܥܢܝܐ ܕܠܥܙܪ ܝܥܢܝ ܡܣܟܢܐ. ܘܠܥܙܪ ܒܝܕܥܝܐ ܝܘܚ ܩܕ ܝܗܘܐ ܐܚܘܢܐ ܕܡܪܬܐ ܘܡܪܝܡ. ܘܐܗܐ ܟܠܦܬ، ܐܗܐ family، ܡܫܝܚܐ ܐܝܬ ܗܘܐ ܠܗ ܪܒܐ علاقة ܡܢܝܗܝ، ܐܝܬ ܗܘܐ ܠܗ ܪܒܐ ܩܘܪܒܝܘܬܐ ܡܢܝܗܝ، ܪܒܐ ܝܙܠ ܗܘܐ ܠܟܣܠܝܗܝ. ܘܡܬܐ ܕܝܗܝ، ܡܬܐ ܕܠܥܙܪ، ܘܕܡܪܬܐ ܘܕܡܪܝܡ، ܒܐܡܪܐ ܝܗܘܐ ܩܘܪܒܐ ܕܐܘܪܫܠܡ ܚܕ 2-3 ܟܝܠܘܡܬܪ̈ܐ، ܠܐ ܪܚܩܐ. ܩܐ ܒܘܬ ܕܐܗܐ ܐܢܫ̈ܐ ܐܬܝܐ ܝܗܘܘ ܩܕ ܚܙܝ ܗܘܘ ܐܗܐ ܕܐܟܝ ܡܪܢ ܡܘܩܡܐ ܝܠܗ ܩܐ ܠܥܙܪ ܡܢ ܓܘ ܕܡܝ̈ܬܐ. ܘܡܬܐ ܕܐܝܟ ܕܐܡܝܪܝ ܕܠܥܙܪ ܝܗܘܐ ܡܢ ܒܝܬ ܥܢܝܐ، ܫܡܗ ܦܐܫ ܩܪܝܐ، ܝܥܢܝ ܥܢܝܐ ܝܥܢܝ العناء، بيت العناء، ألم، ܥܓܙܬܐ، ܚܫܐ، ܬܥܙܝ، كآبة، ܡܘܕܝ ܕܩܪܚ ܠܗ، ܝܗܘܐ ܒܝܬ ܥܢܝܐ. ܐܝܢܐ ܡܢ ܕܐܗܐ بيت العناء، ܡܢ ܕܐܗܐ ܚܫܐ ܘܥܓܙܬܐ ܘܚܫܐ ܘܬܥܙܝ، ܡܫܝܚܐ ܫܘܚܠܦܐ ܠܗ ܗܝ ܒܝܬܘܬܐ، ܫܘܚܠܦܐ ܠܗ ܗܝ ܡܬܐ، ܡܢ ܚܫܐ ܘܡܢ ܥܓܙܬܐ ܘܡܢ ܡܘܬܐ ܕܝܗܘܐ ܠܥܙܪ ܓܘܗ، ܩܕ ܝܗܒܠ ܠܗ rejoice ܥܒܕ ܠܗ ܓܘܗ، ܝܗܒܠ ܠܗ ܩܐ ܕܝܗ ܚܕܘܬܐ، ܩܕ ܡܘܩܡ ܠܗ ܠܥܙܪ ܡܢ ܓܘ ܕܡܝ̈ܬܐ ܡܢ ܩܕܡ ܬܪܝ ܝܘܡܢ̈ܐ. ܐܚܢܢ ܩܕܡ ܬܪܝ ܝܘܡܢ̈ܐ ܥܒܕ ܗܘܐ ܠܢ ܪܙܐ ܕܝܗܘܐ ܥܪܘܒܬܐ ܕܠܥܙܪ ܦܝܫܐ ܗܘܐ ܩܪܝܬܐ. So ܐܢܫ̈ܐ ܐܬܝܐ ܝܢܐ ܠܐܘܪܫܠܡ ܒܘܬ ܬܪܝ ܡܢܕܝܢ̈ܐ. ܚܕ ܥܐܕܐ ܝܠܗ ܥܐܕܐ ܕܦܨܚܐ، ܘܕܬܪܝ ܕܘܢܐ ܫܡܝܥܐ ܒܣ ܕܐܗܐ ܠܥܙܪ ܒܥܝ ܝܕܥܝ ܕܐܟܝ ܐܗܐ ܡܢܕܝ ܗܘܝܐ ܝܠܗ. ܐܝܢܐ ܓܢܒܪܘܬܐ ܐܗܐ ܝܠܗ، ܚܝܠܐ ܐܗܐ ܝܠܗ، ܩܕ ܡܫܝܚܐ ܒܐܬܝܐ ܝܠܗ ܩܕ ܥܒܪ ܓܘ ܐܘܪܫܠܡ، ܐܝܟ ܕܐܡܝܪܝ، ܘܐܗܐ ܝܠܗ ܗܝ ܥܒܪܬܐ ܕܓܠܝܒܘܬܐ، ܝܥܢܝ ܡܫܝܚܐ ܒܝܕܥܝܐ ܝܠܗ ܩܕ ܡܢ ܒܬܪ ܚܕܟܡܐ ܝܘܡܢ̈ܐ ܒܬ ܦܐܫ ܩܛܝܠܐ. ܒܘܬ ܕܐܗܐ ܦܝܫܐ ܝܠܗ ܩܪܝܬܐ ܥܒܪܬܐ ܕܓܠܝܒܘܬܐ. ܘܐܢ ܓܫܩܚ ܗܡܫܐ علماء ܝܢ ܣܦܝܪ̈ܐ، ܐܝ ܦܝܫܝ ܩܪܝܐ ܒܠܫܢܐ ܕܝܢ scientist، ܗܡܫܐ ܟܐ ܡܠܦܝ ܠܢ، ܟܐ ܐܡܪܝ ܩܕ ܒܪܢܫܐ ܓܘ ܟܝܢܐ ܕܝܗ، ܓܘ ذات ܕܝܗ، ܓܘ ܟܝܢܐ ܕܝܗ ܐܝܬ ܠܗ ܚܕ ܡܢܕܝ، ܗܡܫܐ ܐܝܡܢ ܕܪܙ، ܚܕ instinct ܐܝܬ ܠܗ، ܚܕ غريزة، ܐܢ ܝܕܥ ܠܗ ܐܢ ܚܕܟܐ ܐܙܠ ܦܠܛ ܒܕܐܗܐ ܬܪܥܐ، ܕܐܗܐ ܬܪܥܐ ܕܐܘܢܐ ܕܝܢ، ܐܢ ܦܠܛ ܠܗ، ܐܢ ܒܝܕܥܝܐ ܝܠܗ ܒܬܪ ܚܨܐ ܕܐܘܢܐ، ܐܝܬܢ ܚܕ ܐܢܫܐ ܒܬ ܩܛܠ ܠܗ، ܝܢ ܐܝܬܢ ܢܪܐ ܒܐܬܝܐ ܝܠܗ، ܢܘܪܐ ܒܐܬܝܐ ܝܠܗ، ܒܬ ܓܪܒ ܒܬ ܥܪܩ، ܡܢ ܕܐܗܐ ܬܪܥܐ ܠܐ ܦܠܛ، ܒܬ ܦܠܛ ܡܢ ܚܕ ܬܪܥܐ ܐܚܪܢܐ. ܐܗܐ ܝܠܗ ܓܘ غريزة ܕܒܪܢܫܐ، ܡܢ ܡܘܬܐ ܙܕܥܚ ܝܪܩܚ ܡܢܗ. ܐܝܢܐ ܓܢܒܪܘܬܐ ܕܡܪܢ ܝܫܘܥ ܡܫܝܚܐ ܐܗܐ ܝܠܗ، ܩܕ ܡܫܝܚܐ ܒܝܕܥܝܐ ܝܠܗ ܡܢ ܒܬܪ ܚܡܫܐ ܝܘܡܢ̈ܐ ܒܬ ܦܐܫ ܩܛܝܠܐ، ܐܝܢܐ ܒܐܬܝܐ ܝܠܗ ܒܓܠܝܒܘܬܐ ܩܕ ܥܒܪ، ܩܕ ܩܪܡ ܠܡܘܬܐ، ܩܕ ܡܐܬ ܥܠ ܩܝܣܐ ܕܙܩܝܦܐ، ܩܕ ܝܕܥ ܩܕ ܐܚܢܢ ܩܐ ܕܝܢ ܝܗܒܠ ܚܝ̈ܐ، ܥܠ ܡܘܬܗ ܥܠ ܙܩܝܦܐ ܒܬ ܝܗܒܠ ܚܝ̈ܐ ܩܐ ܕܝܢ. ܒܘܬ ܕܐܗܐ ܐܝܟ ܓܢܒܪܐ ܒܪܚܫܐ ܝܠܗ ܥܠ ܩܝܣܐ ܕܙܩܝܦܐ ܩܕ ܡܐܬ ܒܘܬ ܚܛܪ ܕܝܝ ܚܛܝܐ، ܒܘܬ ܚܛܪ ܕܐܢܝ ܕܝܢܐ ܒܫܡܥܐ. ܗܕܟܐ ܐܝܡܢ ܐܡܝܪܗ ܓܘ ܐܘܢܓܠܝܘܢ ܕܝܘܚܢܢ، ܪܥܝܐ ܛܒܐ، ܟܐ ܡܬܒ ܠܗ ܓܢܗ ܡܢ ܓܒܐ ܕܥܪ̈ܒܐ، ܟܐ ܡܬܒ ܠܗ ܓܢܗ ܡܢ ܓܒܐ ܕܥܪ̈ܒܐ. ܩܐ ܒܘܬ ܕܐܗܐ ܡܫܝܚܐ ܐܕܝܘܡ ܒܐܬܝܐ ܝܠܗ ܩܕ ܥܒܪ، ܩܕ ܡܐܬ ܥܠ ܩܝܣܐ ܕܙܩܝܦܐ، ܡܢ ܚܘܒܐ ܕܓܢܗ، ܡܢ ܪܙܝܘܬܐ ܕܓܢܗ. ܡܫܝܚܐ، ܐܝܟ ܕܐܡܪܐ ܝܠܗ ܩܐ ܕܝܢ ܡܟܠܝܬܐ، ܦܘܠܘܣ ܫܠܝܚܐ ܐܡܪܐ ܝܠܗ، ܗܕܟܐ ܡܘܚܒ ܠܗ ܐܠܗܐ، ܡܘܚܙܐ ܠܗ ܩܐ ܕܝܢ ܐܠܗܐ ܚܘܒܐ ܠܓܒܐ ܕܝܢ، ܟܕ ܐܚܢܢ ܚܛܝ̈ܐ ܝܘܚ ܗܘܐ، ܡܫܝܚܐ ܡܢ ܓܒܐ ܕܝܢ ܡܝܬ ܠܗ. ܓܘ ܪ̈ܗܘܡܝܐ ܩܦܠܐܘܢ ܕ5، ܦܘܠܘܣ ܗܕܟܐ ܝܠܗ ܒܟܬܒܐ ܩܐ ܕܝܢ. ܡܪܢ ܒܚܘܒܐ، ܒܪܙܝܘܬܐ ܕܓܢܗ ܒܪܚܫܐ ܝܠܗ، ܐܝܟ ܕܐܡܝܪܝ، ܩܕ ܡܐܬ ܥܠ ܩܝܣܐ ܕܙܩܝܦܐ. ܐܕܝܘܡ ܡܫܝܚܐ ܡܨܝ ܗܘܐ ܪܒܐ ܒܗܣܢܝܘܬܐ ܩܕ ܥܒܪ ܗܘܐ ܐܘܪܫܠܡ، ܩܕ ܥܒܪ ܗܘܐ ܥܠ ܣܘܣܘܬ̈ܐ ܚܘܪ̈ܐ، ܘܡܝܬܝ ܗܘܐ ܟܠܗ ܝܗܘܕܝ̈ܐ، ܐܝܟ ܕܐܕܝܘܡ ܒܚܙܝܐ ܝܘܚ ܟܠܗ ܡܕܒܪ̈ܢܐ ܕܕܘܢܝܐ ܐܝܬ ܠܗܘܢ bodyguards، حماية ܐܝܬ ܠܗܘܢ. ܡܨܝ ܗܘܐ ܡܝܬܝ ܗܘܐ ܐܘܦ ܐܘܢ ܚܕ 1000 ܓܢܬ̈ܐ حماية ܡܢܗ. ܡܨܝ ܗܘܐ ܡܝܬܝ ܗܘܐ ܥܪܒܢ̈ܐ ܕܕܗܒܐ، ܘܡܨܝ ܗܘܐ ܪܒܐ ܡܢܕܝܢ̈ܐ ܥܒܕ ܗܘܐ ܠܗܘܢ. ܟܕ ܝܠܗ ܡܫܝܚܐ ܐܠܗܢ، ܕܝܠܗ ܒܪܝܐ ܫܡܝܐ ܘܐܪܥܐ. ܐܝܢܐ ܚܙܝܡܘܢ ܒܝܘܡܐ ܕܡܘܠܕܐ، ܡܨܝ ܗܘܐ ܗܘܝ ܗܘܐ ܓܘ ܩܨܪܐ. ܐܝܢܐ ܐܝܟܐ ܒܪܐ ܠܗ؟ ܓܘ ܕܗܝ ܕܘܟܐ ܕܚܝܘܢ̈ܐ ܟܐ ܐܟܠܝ ܗܘܘ ܡܐܟܘܠܬܐ ܕܝܗܝ. ܐܕܝܘܡ ܐܝܡܢ ܐܬܐ ܠܗ ܩܕ ܥܒܪ ܓܘ ܐܘܪܫܠܡ، ܠܐ ܝܬܒ ܠܗ ܥܠ ܣܘܣܘܬ̈ܐ ܚܘܪ̈ܐ ܘܒܥܣܟܪ̈ܘܬܐ ܘܫܠܡܐ ܒܫܩܠܐ ܩܐ ܕܝܗ، ܠܐ. ܐܠܐ ܝܬܒ ܠܗ ܠܚܨܐ ܕܚܕ ܚܝܘܢ، ܐܝܢܝ ܕܐܚܢܢ ܟܠܢ ܟܐ ܡܣܠܝܚ ܠܗ، ܟܠܢ ܟܐ ܓܚܟܚ ܒܝܗ، ܕܝܗܘܐ ܚܡܪܐ. ܝܬܒ ܠܗ ܥܠ ܚܨܐ ܕܚܡܪܐ. ܒܕܐܗܐ ܡܫܝܚܐ ܡܘܚܙܐ ܠܗ ܩܐ ܕܝܢ ܗܘ ܛܘܦܣܐ ܕܡܘܟܟܐ، ܗܘ ܛܘܦܣܐ ܕܡܟܦܬܐ ܕܓܢܐ. ܐܝܢܝ ܕܠܐ ܝܘܚ ܡܨܝܐ ܐܚܢܢ ܨܠܚ ܡܢ ܕܐܗܐ ܫܘܗܪܢ، ܠܐ ܝܘܚ ܡܨܝܐ ܐܚܢܢ ܨܠܚ ܡܢ ܕܐܗܐ pride ܕܝܢ، ܠܐ ܝܘܚ ܡܨܝܐ ܐܚܢܢ ܨܠܚ ܡܢ ܕܐܗܐ كبرياء ܕܝܢ، ܩܕ ܩܐ ܐܚܘܢܢ ܕܝܠܗ ܟܪܝܒܐ ܡܢܢ، ܩܕ ܐܡܪܚ ܩܐ ܕܝܗ ܫܠܡܐ ܕܡܪܢ ܗܘܐ ܥܡܘܟ. ܐܝܢܐ ܡܫܝܚܐ ܟܠܗ ܐܗܐ ܥܒܕܐ ܝܠܗ ܩܕ ܡܚܙܐ ܩܐ ܕܝܢ ܛܘܦܣܐ ܕܡܘܟܟܐ. ܝܬܒ ܠܗ ܥܠ ܚܨܐ ܕܚܡܪܐ، ܗܘ ܚܝܘܢ ܒܘܫ ܡܘܣܠܝܐ. ܠܐ ܡܘܝܐ ܠܗ bodyguards ܡܢܗ، ܠܐ ܡܘܝܐ ܠܗ حماية ܡܢܗ، ܐܠܐ ܥܒܕ ܠܗ ܒܚܝܠܐ ܕܐܠܗܘܬܐ ܥܓܒܘܝܬ̈ܐ، ܐܝܢܝ ܕܟܠܗ ܡܕܒܪܢܐ ܕܕܘܢܝܐ ܐܕܝܘܡ ܠܐ ܡܨܝ ܕܦܝܫܐ ܥܒܝܕܬܐ ܗܝ ܥܓܒܘܬܐ ܩܐ ܕܝܗܝ. ܩܕ ܚܙܐ ܠܢ ܡܫܝܚܐ ܐܝܡܢ ܕܥܠ ܚܨܐ ܕܚܡܪܐ ܝܬܝܒܐ ܝܗܘܐ ܘܒܥܒܪܐ ܓܘ ܐܘܪܫܠܡ، ܫܘܪܐ ܠܗܘܢ ܝܠ̈ܐ ܙܥܘܪ̈ܐ. ܐܝܟ ܒܐܡܪܐ ܝܢܐ ܚܕܟܡܐ ܐܒܗ̈ܬܐ ܕܝܢ، ܝܠ̈ܐ ܙܥܘܪ̈ܐ ܒܡܝܨܐ ܝܗܘܘ ܡܢ ܨܕܪܐ ܕܝܡܝܗܝ، ܫܒܝܩ ܠܗܘܢ ܨܕܪܐ ܕܝܡܝܗܝ ܓܘ 40 ܝܘܡܢ̈ܐ، ܫܘܪܐ ܠܗܘܢ ܦܬܚ ܠܗ ܠܫܢܐ ܕܝܗܝ، ܫܘܪܐ ܠܗܘܢ ܡܩܘܚܐ ܘܒܐܡܪܐ: ܐܘܫܥܢܐ ܒܡܪ̈ܘܡܐ، ܒܪܝܟܐ ܝܠܗ ܕܐܬܐ ܒܫܡܐ ܕܡܪܝܐ. ܐܗܐ ܝܗܘܐ ܚܩܪܐ ܕܡܪܢ ܝܫܘܥ ܡܫܝܚܐ، ܡܟܝܟܘܬܐ ܕܝܗ، ܐܝܢܐ ܡܘܚܙܐ ܠܗ ܓܠܝܒܘܬܐ ܒܕܗܝ ܓܢܒܪܘܬܐ ܕܥܒܝܕܐ ܠܗ، ܒܐܠܗܘܬܐ ܕܝܗ، ܩܕ ܝܠ̈ܐ ܙܥܘܪ̈ܐ ܐܕܝܘܡ ܫܘܪܐ ܠܗܘܢ ܡܩܘܚܐ: ܐܘܫܥܢܐ ܒܡܪ̈ܘܡܐ، ܒܪܝܟܐ ܝܠܗ ܕܐܬܐ ܒܫܡܐ ܕܡܪܝܐ. ܝܠ̈ܐ ܙܥܘܪ̈ܐ ܕܠܐܟܐ ܡܘܩܘܚ ܠܗܘܢ ܘܐܡܝܪܐ ܠܗܘܢ ܐܗܐ ܬܫܒܘܚܬܐ، ܚܙܝܡܘܢ ܕܐܟܝ ܬܘܡܡ ܠܗ ܢܒܝܘܬܐ ܕܕܘܝܕ ܡܠܟܐ ܕܝܗܘܐ ܐܡܝܪܗ ܒܘܬ ܡܫܝܚܐ 2000 ܫܢ̈ܐ ܡܢ ܩܕܡ ܥܕܢܐ. 2000 ܫܢ̈ܐ ܠܐܟܐ ܡܫܝܚܐ ܕܘܝܕ ܐܡܝܪܐ ܝܗܘܐ: ܡܢ ܝܠ̈ܐ ܙܥܘܪ̈ܐ ܒܬ ܬܪܨܬ ܠܗ ܚܩܪܘܟ. ܘܒܬܪ 2000 ܫܢ̈ܐ ܬܘܡܡ ܠܗ ܩܕ ܡܫܝܚܐ ܐܕܝܘܡ ܥܒܪܗ ܓܘ ܐܘܪܫܠܡ، ܬܘܡܡ ܠܗ ܢܒܝܘܬܐ، ܐܝܡܢ ܐܢܐ ܝܠ̈ܐ ܙܥܘܪ̈ܐ ܡܢ ܚܠܒܐ ܕܝܡܝܗܝ ܩܛܥ ܠܗܘܢ ܘܫܘܪܐ ܠܗܘܢ ܡܩܘܚܐ ܘܒܐܡܪܐ: ܐܘܫܥܢܐ ܒܡܪ̈ܘܡܐ، ܒܪܝܟܐ ܝܠܗ ܕܐܬܐ ܒܫܡܐ ܕܡܪܝܐ. ܐܘܫܥܢܐ. ܡܘ ܝܠܗ ܡܥܢܝܐ ܕܐܘܫܥܢܐ؟ ܚܕܟܡܐ ܡܢܢ ܟܐ ܚܫܒܚ ܠܗܘܢ، ܗܡܢܚ ܩܕ ܐܢܐ ܝܢܐ ܐܢ ܦܥܘ̈ܐ، ܐܢܐ ܐܝܠܢ̈ܐ ܚܕܟܡܐ ܡܢܘܟܘܢ ܫܩܝܠܘܢ ܒܬ ܫܩܠܝ ܠܗܘܢ. ܐܝܢܐ ܐܘܫܥܢܐ ܝܠܗ ܒܚܕ ܚܒܪܐ ܥܒܪܝܐ، ܝܥܢܝ عبري، Hebrew ܝܠܗ. ܗܘܫܥܢܐ، ܗܘܫܥܝܢܐ، ܐܝܟ ܕܐܡܪܚ، ܡܥܢܝܐ ܕܝܗ ܦܪܩ ܠܢ، save us، خلاص ܥܒܘܕ ܩܐ ܕܝܢ. ܦܪܩ ܠܢ ܠܐ ܡܢ ܪ̈ܗܘܡܝܐ، ܐܝܟ ܕܝܗܘܕܝ̈ܐ ܒܚܫܒܐ ܗܘܘ ܩܕ ܡܫܝܚܐ ܒܬ ܐܬܐ، ܒܬ ܩܒܠܝ ܠܗ ܗܘ ܡܫܝܚܐ ܕܐܬܐ ܦܪܩ ܠܗܘܢ ܡܢ ܝܗܘܕܝ̈ܐ، ܠܐ. ܐܠܐ ܦܪܩ ܠܢ ܡܢ ܚܛܝܬܐ، ܘܦܪܩ ܠܢ ܡܢ ܡܘܬܐ، ܘܦܪܩ ܠܢ ܡܢ ܣܛܢܐ. ܐܗܐ ܝܗܘܐ ܡܥܢܝܐ ܕܐܘܫܥܢܐ. ܐܘܫܥܢܐ ܒܫܡܥܐ ܝܘܚ ܓܘ ܡܙܡܘܪܐ ܕܕܘܝܕ ܡܢܕܪܫ، ܩܦܠܐܘܢ ܕ118، ܡܙܡܘܪܐ ܕ118 ܓܪܓܐ ܕ25 ܒܐܡܪܐ ܝܠܗ: ܐܘ ܡܪܝܐ ܦܪܘܩܝܢ، ܐܘ ܡܪܝܐ ܦܨܢ، ܒܪܝܟ ܗܘ ܕܐܬܐ ܒܫܡܐ ܕܡܪܝܐ. ܐܗܐ ܝܠܗ ܚܒܪܐ ܕܐܘܫܥܢܐ، ܝܥܢܝ ܝܠܗ ܚܕ خلاص ܩܕ ܐܠܗܐ ܝܗܒܠ ܠܗ ܩܐ ܒܪܢܫܐ. ܐܝܢܐ ܒܫܢ̈ܐ ܕܥܒܝܪܗܘܢ ܟܪܣܛܝܢܘܬܐ، ܐܝܡܢ ܕܓܘܪܘܣ ܠܗ 300 ܫܢ̈ܐ ܡܢ ܒܬܪ ܣܘܠܩܐ ܕܡܪܢ، ܦܝܫܠܗ ܡܘܦܠܚܬܐ ܐܗܐ ܣܘܓܝܬܐ ܝܢ ܗܡܙܡܬܐ ܒܣ ܕܐܘܫܥܢܐ ܓܘ ܠܝܬܘܪܓܝܐ ܕܪܒܐ ܡܢ ܥܕܬ̈ܐ، ܐܝܟ ܕܐܕܝܘܡ ܫܡܥ ܠܘܟܘܢ ܐܡܝܪܐ ܠܢ: ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ ܚܝܠܬܢܐ، ܘܫܪܟܐ ܐܝܟ ܕܐܡܪܚ ܐܘܫܥܢܐ ܒܡܪܘܡܐ، ܐܘܫܥܢܐ ܒܪܝܟ ܗܘ ܕܐܬܐ ܒܫܡܐ ܕܡܪܝܐ. ܝܫܘܥܕܕ ܝܗܘܐ ܚܕ ܡܠܦܢܐ ܓܘ ܥܕܬܐ ܕܝܢ، ܒܐܡܪܐ ܝܠܗ ܐܝܡܢ ܕܡܫܝܚܐ ܥܒܝܪܗ ܓܘ ܐܘܪܫܠܡ، ܐܝܬ ܗܘܐ ܐܢܫ̈ܐ ܡܢ ܩܕܡ ܕܝܗ، ܘܚܕܟܡܐ ܐܢܫ̈ܐ ܒܬܪܗ ܗܘܘ، ܘܚܕܟܡܐ ܐܢܫ̈ܐ ܝܗܘܘ ܡܢ ܣܡܠܗ، ܘܚܕܟܡܐ ܐܢܫ̈ܐ ܝܗܘܘ ܡܢ ܝܡܝܢܗ. ܠܐܟܐ ܝܫܘܥܕܕ ܒܝܗܒܐ ܝܠܗ ܚܕ ܢܘܗܪܐ، ܒܐܡܪܐ ܝܠܗ: ܐܗܐ ܒܕܡܝܐ ܝܠܗ ܩܕ ܐܝܡܢ ܡܪܢ ܐܬܐ ܘܐܘܪܫܠܡ ܦܝܫܝ ܡܘܣܩܐ ܡܗܘܡܢ̈ܐ، ܕܐܟܝ ܒܬ ܗܘܝܐ؟ ܒܐܡܪܐ ܒܬ ܦܝܫܝ ܦܘܠܝܐ ܠܐܪܒܥܐ ܣܗܡ̈ܐ. ܚܕܟܡܐ ܒܬ ܐܙܠܝ ܩܕܡ ܕܝܗ، ܘܚܕܟܡܐ ܡܢܗ ܒܬܪ ܡܢܗ، ܘܚܕܟܡܐ ܡܢ ܝܡܝܢܗ، ܘܚܕܟܡܐ ܡܢ ܣܡܠܗ. ܡܠܐܟ̈ܐ ܒܬ ܗܘܝ ܩܕܡܐ ܩܕܡ ܕܡܪܢ ܒܣܝܩܐ ܠܫܡܝܐ، ܘܙܕܝܩ̈ܐ، ܐܢ ܐܢܫ̈ܐ ܨܦܝܝ، ܐܢ ܐܢܫ̈ܐ ܡܗܘܡܢ̈ܐ، أبرار، righteous people، ܐܢܝ ܕܠܐ ܚܛܝ ܠܗܘܢ، ܐܢܝ ܒܬ ܗܘܝ ܡܢ ܝܡܝܢܐ ܕܡܪܢ. ܘܐܢܝ ܕܝܗܘܘ ܚܛܝ̈ܐ ܘܬܘܒ ܠܗܘܢ، ܡܘܩܪܒ ܠܗܘܢ ܬܝܒܘܬܐ، توبة، repentance، ܐܢܝ ܒܬ ܗܘܝ ܡܢ ܣܡܠܐ ܕܡܪܢ، ܘܝܠ̈ܐ ܙܥܘܪ̈ܐ ܒܬ ܗܘܝ ܡܢ ܒܬܪ ܚܨܐ ܕܡܪܢ، ܘܟܠܝܗܝ ܒܬ ܦܝܫܝ ܡܘܣܩܐ ܠܐܘܪܫܠܡ ܥܠܝܬܐ. ܘܛܘܒܐ ܐܠܘܟ، ܘܛܘܒܐ ܐܠܟܝ، ܐܢ ܡܛܝܬܘܢ ܠܕܐܢܝ ܚܝ̈ܐ ܐܒܕܝܢܝ̈ܐ، ܘܠܕܗܘ ܙܘܚܐ ܩܕ ܒܬ ܦܐܫ ܥܒܝܕܐ ܒܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܐܝܢܐ ܩܕ ܚܬܡܢ ܗܡܙܡܬܝ، ܐܕܝܘܡ ܐܢܫ̈ܐ ܥܒܝܪܗܘܢ، ܐܝܡܢ ܡܫܝܚܐ ܥܒܝܪܗ، ܫܘܪܐ ܠܗܘܢ ܐܢܫ̈ܐ ܒܕܪܝܐ ܣܘܟ̈ܐ، ܦܘܢ̈ܐ ܕܐܝܠܢ̈ܐ ܕܚܘܪܡܐ ܝܗܘܐ، ممكن ܐܝܟ ܕܐܝܬ ܗܘܐ ܠܢ ܓܘ ܡܕܢܚܐ، ܦܘܢ̈ܐ ܕܚܘܪܡܐ ܡܬܚ ܗܘܐ ܠܗܘܢ ܝܢ ܙܝܬܐ، ܘܚܕܟܡܐ ܡܢܗ ܓܘܠ̈ܐ ܫܒܘܝܐ ܩܡ ܒܩܠܐ ܕܡܪܢ. ܐܝܢܐ ܠܐ ܥܓܒܚ ܩܕ ܗܪ ܐܢܝ ܐܢܫ̈ܐ ܝܗܘܘ ܡܢ ܒܬܪ ܚܡܫܐ ܝܘܡܢ̈ܐ ܟܠܝ ܠܗܘܢ، ܐܢܝ ܕܐܡܝܪܗܘܢ ܐܘܫܥܢܐ ܒܡܪܘܡܐ، ܒܪܝܟܐ ܝܠܗ ܕܐܬܐ ܒܫܡܐ ܕܡܪܝܐ، ܗܪ ܐܢܝ ܝܢܐ ܟܠܝ ܠܗܘܢ، ܐܡܝܪܗܘܢ ܩܐ ܦܝܠܛܘܣ، ܐܡܝܪܗܘܢ ܡܚܝܡܘܢ ܠܗ ܠܙܩܝܦܐ، ܡܚܝܡܘܢ ܠܗ ܠܙܩܝܦܐ. ܒܘܬ ܕܐܗܐ ܐܚܢܢ ܠܐ ܝܘܚ ܣܢܝܩܐ ܩܕ ܡܬܚ ܩܡ ܐܩܠܐ ܕܡܪܢ ܦܥܘ̈ܐ ܘܐܝܠܢ̈ܐ ܘܓܘܠܢ. ܐܚܢܢ ܓܪܓ ܡܬܚ ܩܡ ܡܪܢ ܝܫܘܥ ܡܫܝܚܐ ܠܒܘ̈ܬܢ، ܩܕ ܡܫܝܚܐ ܐܬܐ ܘܫܪܐ ܓܘ ܠܒܘ̈ܬܢ، ܚܕܬ ܠܢ، ܫܚܠܦ ܠܢ ܒܪܘܚܐ ܩܕܝܫܐ، ܩܕ ܠܐ ܗܘܚ hypocrite ܐܢܫ̈ܐ، ܩܕ ܠܐ ܗܘܚ ܐܢܫ̈ܐ منافقين، ܩܕ ܐܕܝܘܡ ܒܬ ܐܡܪܢ ܚܕ ܡܢܕܝ، ܒܬܪ ܚܕܟܡܐ ܝܘܡܢ̈ܐ ܒܬ ܐܡܪܢ ܡܚܝܡܘܢ ܠܗ ܡܫܝܚܐ ܠܙܩܝܦܐ. ܠܐ، ܩܕ ܟܠܚ ܓܘ ܗܝܡܢܘܬܐ ܒܛܝܒܘܬܐ ܕܪܘܚܐ ܕܩܘܕܫܐ، ܩܕ ܟܠܚ ܗܠ ܕܗܘ دقيقة ܐܚܪܝܐ ܕܝܘܡܐ ܕܚܝܢ، ܩܕ ܐܚܢܢ ܗܘܚ ܡܘܕܘܝܐ ܘܡܫܒܘܚܐ ܘܫܟܘܪܐ ܠܫܡܐ ܕܡܪܢ ܝܫܘܥ ܡܫܝܚܐ ܘܡܟܪܘܙܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܠܐ ܗܘܚ ܕܡܝܢ̈ܐ ܠܝܗܘܕܝ̈ܐ، ܐܠܐ ܠܒܘ̈ܬܢ، ܠܐ ܓܘܠܢ، ܐܠܐ ܠܒܘ̈ܬܢ ܦܬܚܚ ܠܗܘܢ ܩܡ ܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ. ܫܒܘܩ ܠܝ ܚܬܡܢ ܡܕܡܝܢ ܐܝܟ ܕܗܘܡܙܡܢ ܚܕܐ ܓܗܐ ܐܚܪܬܐ. ܗܝ ܦܘܚܡܐ ܥܒܕܢ، ܗܝ ܥܒܪܬܐ ܩܕܡܝܬܐ ܕܡܫܝܚܐ 2000 ܫܢ̈ܐ ܡܢ ܩܕܡ ܐܕܝܐ ܠܐܘܪܫܠܡ، ܘܥܒܪܬܐ ܕܬܪܝ ܩܕ ܡܫܝܚܐ ܒܬ ܐܣܩ ܠܗ ܠܡܠܟܘܬܐ ܐܒܕܝܢܝܬܐ ܥܡ ܟܠܗ ܙܕܝܩ̈ܐ ܘܐܢܫ̈ܐ ܡܗܘܡܢ̈ܐ. ܗܠܒܬ ܡܪܢ ܝܠܗ ܓܘ ܡܠܟܘܬܐ، ܐܝܢܐ ܩܕ ܐܬܐ ܘܠܒܠ ܠܢ ܐܘܦ ܐܚܢܢ. 2000 ܫܢ̈ܐ ܡܢ ܩܕܡ ܐܕܝܐ ܡܫܝܚܐ ܬܒ ܠܗ ܥܠ ܚܨܐ ܕܓܚܫܐ. جحش. ܐܝܢܐ ܓܗܐ ܕܬܪܝ ܐܝܡܢ ܕܐܬܐ، ܒܬ ܐܬܐ ܒܥܢܢܐ، ܒܐܬܝܐ ܝܠܗ ܒܚܝܠܐ ܘܥܠ ܥܢܢ̈ܐ ܕܫܡܝܐ ܒܬ ܐܬܐ. 2000 ܫܢ̈ܐ ܡܢ ܩܕܡ ܐܕܝܐ ܡܪܢ ܐܬܐ ܠܗ ܒܢܘܫܗ ܥܒܪܗ ܥܠ ܐܘܪܫܠܡ. ܐܝܢܐ ܓܗܐ ܕܬܪܝ ܐܝܡܢ ܕܐܬܐ ܒܬ ܐܬܐ ܥܡ ܡܠܐܟ̈ܐ ܘܩܕܝܫ̈ܐ، ܐܝܟ ܕܝܠܗ ܦܘܠܘܣ ܫܠܝܚܐ ܒܐܡܪܐ. 2000 ܫܢ̈ܐ ܡܢ ܩܕܡ ܐܕܝܐ ܡܘܠܒܫ ܠܗܘܢ ܟܠܝܠܐ ܕܟܬܘ̈ܐ، ܡܘܬܒ ܠܗܘܢ ܥܠ ܪܫܐ ܕܡܪܢ ܝܫܘܥ ܡܫܝܚܐ. ܐܝܢܐ ܐܝܡܢ ܕܐܬܐ ܒܬ ܦܐܫ ܡܘܠܒܫܐ ܟܠܝܠܐ ܕܟܠܝܠ̈ܐ. ܟܠܝܠܐ ܕܟܠܝܠ̈ܐ ܒܬ ܦܐܫ ܡܘܠܒܫܐ ܡܪܢ. 2000 ܫܢ̈ܐ ܡܢ ܩܕܡ ܐܕܝܐ ܡܫܝܚܐ ܦܝܫܠܗ ܩܪܝܐ ܡܠܟܐ ܕܝܗܘܕܝ̈ܐ. ܐܝܢܐ ܐܝܡܢ ܕܐܬܐ ܒܬ ܦܐܫ ܩܪܝܐ ܡܠܟܐ ܕܡܠܟ̈ܐ. 2000 ܫܢ̈ܐ ܡܢ ܩܕܡ ܐܕܝܐ ܓܚܟ ܠܗܘܢ ܝܗܘܕܝ̈ܐ ܘܣܦܪ̈ܐ ܘܦܪ̈ܝܫܐ ܘܡܘܣܚܪ ܠܗܘܢ ܒܝܗ. ܐܝܢܐ ܗܝܓܗ ܐܝܡܢ ܕܐܬܐ ܒܬ ܫܪܝ ܒܪܓܕܐ ܘܒܫܝܫܐ ܘܟܟ̈ܐ ܒܡܚܝܐ. 2000 ܫܢ̈ܐ ܡܢ ܩܕܡ ܐܕܝܐ ܡܫܝܚܐ ܝܗܘܐ ܡܟܝܟܐ ܘܒܢܘܫܗ. ܐܝܢܐ ܗܝܓܗ ܕܐܬܐ ܒܬ ܐܬܐ ܒܚܩܪܐ ܘܒܚܝܠܐ. ܡܚܝ ܠܗܘܢ ܩܐ ܡܪܢ 2000 ܫܢ̈ܐ ܡܢ ܩܕܡ ܐܕܝܐ ܒܙܡܪ̈ܐ ܓܘ ܐܝܕܗ. ܐܝܢܐ ܐܝܡܢ ܕܐܬܐ ܒܬ ܦܐܫ ܝܗܒܐ ܚܘܛܪܐ، staff، ܒܬ ܦܐܫ ܝܗܒܐ ܒܐܝܕܗ. 2000 ܫܢ̈ܐ ܡܢ ܩܕܡ ܐܕܝܐ ܦܝܫܠܗ ܡܚܝܐ ܥܠ ܩܝܣܐ ܕܙܩܝܦܐ. ܐܝܢܐ ܐܝܡܢ ܕܐܬܐ ܒܬ ܐܬܐ ܥܠ ܬܪܘܢܘܣ، ܒܬ ܐܬܐ ܥܠ عرش ܕܝܗ، throne ܕܝܗ، ܕܚܩܪܐ. ܘ2000 ܫܢ̈ܐ ܡܢ ܩܕܡ ܐܕܝܐ ܡܪܢ ܦܝܫܠܗ ܕܝܢܐ ܒܦܝܠܛܘܣ. ܐܝܢܐ ܐܝܡܢ ܕܐܬܐ ܗܘ ܒܬ ܗܘܐ ܕܝܢܐ ܕܟܠܢ. ܣܒܒ ܣܦܪܚ ܠܗ ܒܚܕܘܬܐ، ܘܣܦܪܚ ܠܗ ܘܗܡܢܚ ܩܕ ܒܐܬܝܐ ܝܠܗ. ܣܒܒ ܚܒܪܐ ܕܡܪܢ، كلمة الله، ܝܠܗ صادقة. ܡܫܝܚܐ ܐܡܝܪܗ ܒܐܬܝܐ ܝܘܢ، ܐܝܟܐ ܕܝܘܢ ܐܢܐ ܒܬ ܢܒܠܢܘܟܘܢ، ܐܘܦ ܐܚܬܘܢ ܬܡܐ ܒܬ ܗܘܝܬܘܢ. So ܐܗܐ ܝܗܘܐ ܛܘܦܣܐ ܩܐ ܕܝܢ، ܩܕ ܐܕܝܘܡ ܥܒܪܗ ܠܐܘܪܫܠܡ، ܝܠܗ ܛܘܦܣܐ ܠܥܒܪܬܐ ܠܐܘܪܫܠܡ ܥܠܝܬܐ. ܗܘ ܒܫܦܩܬܗ ܗܝܪܢ ܩܕ ܡܟܡܠܚ ܪܙܝܗ، ܡܟܡܠܚ ܨܒܝܢܗ، ܩܕ ܗܘܝ ܠܢ ܚܕ ܣܗܡܐ ܓܘ ܡܠܟܘܬܗ.